እሺ። ይፍቴ፣ አቦታት ይፍቴ። እግዚአብሔር ይፍታ ማእሰረ ኃጢአት። በል፣ በል፣ ተቐበል። ነጋዴ ቆሮንቶስ ወልድ። ነጋዴ ቆሮንጦስ ወልድ፣ ነጋዴ ቆሮንጦስ ወልድ። ወልደ ማርያም እም። ነጋዴ ቆሮንጦስ ወልድ ነጋዴ ማርያም እም። ወልደ ማርያም እም። ነጋዴ ቆሮንጦስ ወልድ ወልደ ማርያም እም። ነጋዴ ቆሮንጦስ ወልድ ወልደ ማርያም እም። መልስ። ነጋዴ ቆሮንጦስ ወልድ ወልደ ማርያም እም። ነጋዴ ቆሮንጦስ ወልድ፣ ነጋዴ ቆሮንጦስ ወልድ ወልደ ማርያም እም። ኢየሐጽጽ እምነ 40 መልበስከ ጾም። ኢየሐጽጽ እምነ 40 መልበስከ ጾም። ኢየሐጽጽ እምነ 40 መልበስከ ጾም። ነጋዴ ቆሮንጦስ ወልድ ወልደ ማርያም እም ኢየሐጽጽ እምነ 40 መልበስከ ጾም። ድምፂ ውስኽ ኣብል። ነጋዴ ቆሮንጦስ ወልድ፣ ነጋዴ ቆሮንጦስ ወልድ ወልደ ማርያም እም ኢየሐጽጽ እምነ 40 መልበስከ ጾም። ነጋዴ ቆሮንጦስ ወልድ ወልደ ማርያም እም ኢየሐጽጽ እምነ 40 መልበስከ ጾም። ነጋዴ ቆሮንጦስ ወልድ ወልደ ማርያም እም ኢየሐጽጽ እምነ 40 መልበስከ ጾም። ኢየሐጽጽ እምነ 40 መልበስከ ጾም። ነጋዴ ቆሮንጦስ ወልድ ወልደ ማርያም እም ኢየሐጽጽ እምነ 40 መልበስከ ጾም። ነጋዴ ቆሮንጦስ ወልድ ወልደ ማርያም እም ኢየሐጽጽ እምነ 40 መልበስከ ጾም። ነጋዴ ቆሮንጦስ ወልድ ወልደ ማርያም እም። ነጋዴ ቆሮንጦስ ወልድ ወልደ ማርያም እም ኢየሐጽጽ እምነ 40 መልበስከ ጾም። ነጋዴ ቆሮንጦስ ወልድ ወልደ ማርያም እም። ነጋዴ ቆሮንጦስ ወልድ ወልደ ማርያም እም ኢየሐጽጽ እምነ 40 መልበስከ ጾም። ኩላህና ንመልስ። ኩልኹም በሉ እባ፣ ኩልኹም እንታይ ኢኹም ሱቕ ሱቕ ኢልኩም? ነጋዴ ቆሮንጦስ ወልድ ወልደ ማርያም እም። ነጋዴ ቆሮንጦስ ወልድ ወልደ ማርያም እም ኢየሐጽጽ እምነ 40 መልበስከ ጾም። ኢየሐጽጽ እምነ 40 መልበስከ ጾም። እሺ። መልስ ያሬድ። እሺ፣ ነጋዴ ቆሮንጦስ ወልድ ወልደ ማርያም እም ኢየሐጽጽ እምነ 40 መልበስከ ጾም። ለገራህተ ሐዳፍ ያሬድ። ለገራህተ ሐዳፍ ያሬድ፣ ለገራህተ ሐዳፍ ያሬድ። ለገራህተ ሐዳፍ ያሬድ፣ ለገራህተ ሐዳፍ ያሬድ። ወይ ደሓን ምስ ሐዳፍስ ድሕሪ ሓደ ዓመት ገለ ክንብለካ። ለገራህተ መርድእ ያሬድ። ለገራህተ መርድእ ያሬድ፣ ለገራህተ መርድእ ያሬድ። ከምኡ ዶ ይኹን? መልካም። እሺ። ለገራህተ መርድእ ያሬድ። ለገራህተ መርድእ ያሬድ። ለገራህተ መርድእ ያሬድ። ቅኔ ዘሀለወ ዕዝራ። ቅኔ ዘሀለወ ዕዝራ። ለገራህተ መርድእ ያሬድ ቅኔ ዘሀለወ ዕዝራ። ለገራህተ መርድእ ያሬድ ቅኔ ዘሀለወ ዕዝራ። ቅኔ ዘሀለወ ዕዝራ። በሶክ ምስጢረ ሥላሴ ሰሎሞን ሐጸራ። መልካም። እሺ። እሶክ ማን ነው? በሶክ ምስጢረ ሥላሴ ሰሎሞን ሐጸራ። እሶክ ምስጢረ ሥላሴ ሰሎሞን ሐጸራ። እሶክ ምስጢረ ሥላሴ ሰሎሞን ሐጸራ። ለገራህተ መርድእ ያሬድ፣ ለገራህተ መርድእ ያሬድ ቅኔ፣ ቅኔ ዘሀሎ ዕዝራ። እሺ፣ ለገራህተ መርድእ ያሬድ ቅኔ ዘሀሎ ዕዝራ። እሶክ ምስጢረ ሥላሴ ሰሎሞን ሐጸራ። አኮኑ ዝርኢት። አኮኑ ዝርኢት። እዚኣ ክምልሳ እየ ኣንታ። መልስ፣ እሺ። እሺ፣ ለገራህተ መርድእ ያሬድ ቅኔ ዘሀሎ ዕዝራ፣ ቅኔ ዘሀሎ ዕዝራ። ቅኔ ዘሀሎ ዕዝራ። ቅኔ ዘሀሎ ዕዝራ፣ ቅኔ ዘሀሎ ዕዝራ፣ ለእክል ምስጢረ ሥላሴ ሰሎሞን ሐጽራ። በሦክ ምስጢረ ሥላሴ ሰሎሞን ሐጽራ። እሦክ ምስጢረ ሥላሴ ሰሎሞን ሐጽራ። እሦክ ምስጢረ ሥላሴ ሰሎሞን ሐጽራ። አኮኑ ዝርዕት። አኮኑ ዝርዕት። እክለ መልከ ጼዴቅ ሐራ። አኮኑ ዝርዕት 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 እክለ መልከ ጼዴቅ ሐራ። እሦክ ምስጢረ ሥላሴ ሰሎሞን ሐጽራ። ለገራህተ መርድእ ያሬድ ቅኔ ዘሀሎ ዕዝራ። ለገራህተ መርድእ ዕዝራ። ተነሽ። ቅኔ ዘሀለወ ዕዝራ፣ ቅኔ ዘሀለወ ዕዝራ። ለመርድእ ያሬድ፣ ለገራህተ መርድእ ያሬድ ቅኔ ዘሀለወ ዕዝራ። እሦክ ምስጢረ ሥላሴ ሰሎሞን ሐጽራ። አኮኑ ዝርዕት በገራህተ መልከ ጼዴቅ። እክለ መልከ ጼዴቅ ሐራ። እክለ መልከ ጼዴቅ፣ አኮኑ ዝርዕት እክለ መልከ ጼዴቅ ሐራ። አኮኑ ዝርዕት እክለ መልከ ጼዴቅ ሐራ። ለገራህተ መርድእ ያሬድ ቅኔ ዘሀለወ ዕዝራ፣ ቅኔ ዘሀለወ ዕዝራ። እሦክ ምስጢረ ሥላሴ ሰሎሞን ሐጽራ። አኮኑ ዝርዕት እክለ መልከ ጼዴቅ ሐራ። እክለ መልከ ጼዴቅ ሐራ። አኮኑ ዝርዕት እክለ መልከ ጼዴቅ ሐራ። እሦክ ምስጢረ ሥላሴ ሰሎሞን ሐጽራ። ለገራህተ መርድእ ያሬድ ቅኔ ዘሀለወ ዕዝራ። ለገራህተ መርድእ ያሬድ ቅኔ ዘሀለወ ዕዝራ። እሦክ ምስጢረ ሥላሴ ሰሎሞን ሐጽራ። አኮኑ ዝርዕት እክለ መልከ ጼዴቅ ሐራ። ለገራህተ መርድእ ያሬድ ቅኔ ዘሀለወ ዕዝራ። ለገራህተ መርድእ ያሬድ ቅኔ ዘሀለወ ዕዝራ። እሦክ ምስጢረ ሥላሴ ሰሎሞን ሐጽራ። አኮኑ ዝርዕት እክለ መልከ ጼዴቅ ሐራ። በሦክ ምስጢረ ሥላሴ ሰሎሞን ሐጽራ። አኮኑ ኩላና ንመልስ። እክለ መልከ ጼዴቅ ሐራ። ለገራህተ መርድእ ያሬድ ዘሀለወ ዕዝራ። ለገራህተ መርድእ ያሬድ ቅኔ ዘሀለወ ዕዝራ። በሦክ ምስጢረ ሥላሴ ሰሎሞን ሐጽራ። አኮኑ ዝርዕት እክለ መልከ ጼዴቅ ሐራ። ሕራይ፣ ሓንሳብ፣ ሓንሳብ፣ እቶም ካልኦት እንታይ ኮንኩም ኢኹም ዘይትሳተፉ ዘለኹም? ሮቤል ጽናሕ፣ ጽናሕ ሮቤል። ዮናታን እንታይ ኮንካ ዘይትሳተፍ? እስታይ እታ መወዳእታ ዘላ ይሓዝኳን። ንሳ ተዳሩ። ስማዕ ብደንቢ ጌርካ ተመሃር። ስምዖን ኣብ ስራሕ ኣሎ፣ ኣሮን እውን ኣብ ስራሕ ኣሎ። መሪጌታ ኪዳነ እንታይ ኮንኩም ዘይትሳተፉ? ብቐሺ መልኣከ፣ ብቐሺ ሃብቶም ዘይትቕበሉ? ስለዚ ተቐበሉ። ኩላህና ክንመሃር ከለና ስነ ጉባኤ ስርዓት ሓሊና እንተተምሃርና ጽቡቕ እዩ። እምበር ስቕ ኢልካ መጺኻ ድጉል ሱቕ እንድሕር ደኣ ትብል ኮንካሲ ብዙሕ ጽቡቕ ኣይኸውን እና ተበሉ። እሺ። እሺ። ለገራህተ መርድእ ያሬድ ቅኔ ዘሀለወ ዕዝራ። ለገራህተ መርድእ ያሬድ ቅኔ ዘሀለወ ዕዝራ። ያሬድ ቅኔ ዘሀለወ ዕዝራ። አኮኑ ዝርዕት በሦክ ምስጢረ ሥላሴ ሰሎሞን ሐጽራ። በሦክ ሰሎሞን ሐጽራ። አኮኑ ዝርዕት እክለ መልከ ጼዴቅ ሐራ። ያሬድ ቅኔ ዘሀለወ ዕዝራ። እጹቅ ምስጢረ ሥላሴ ሰሎሞን ሐጽራ። አኮኑ ዝርዕት እክለ መልከ ጼዴቅ ሐራ። ለገራህተ መርድእ ያሬድ ቅኔ ዘሀለወ ዕዝራ። በሦክ ምስጢረ ሥላሴ ሰሎሞን ሐጽራ። አኮኑ ዝርዕት እክለ መልከ ጼዴቅ ሐራ። ለገራህተ መርድእ ያሬድ ቅኔ ዘሀለወ ዕዝራ። ያሬድ ቅኔ ዘሀለወ ዕዝራ። በሦክ ምስጢረ ሥላሴ ሰሎሞን ሐጽራ። አኮኑ ዝርዕት እክለ መልከ ጼዴቅ ሐራ። አኮኑ ዝርዕት መልከ ጼዴቅ ሐራ። በሦክ ምስጢረ ሥላሴ ሰሎሞን ሐጽራ። አኮኑ ዝርዕት እክለ መልከ ጼዴቅ ሐራ። እሺ። ለገራህተ መርድእ ያሬድ ቅኔ ዘሀለወ ዕዝራ። እሶክ ምስጢረ ሥላሴ ሰሎሞን ሐጸራ። አኮኑ ዝርዕት እክለ መልከ ጼዴቅ ሐራ። እሺ። ልሂቅ ፋኑኤል። ልሂቅ ፋኑኤል። ልሂቅ ፋኑኤል፣ ልሂቅ ፋኑኤል። ልሂቅ ፋኑኤል። ፋኑኤል። ልሂቅ ነው? አዎ። እሺ፣ ልሂቅ ፋኑኤል። ልሂቅ ፋኑኤል። ምንታ ውእቱ? ልሂቅ ፋኑኤል። ምንታ ውእቱ? ምንታ ውእቱ ልሂቅ ፋኑኤል ምንታ ውእቱ? ለድንግል ወለተ ሐና። ለድንግል ወለተ ሐና ምንታ ውእቱ? ለድንግል ወለተ ሐና። ምንታ ውእቱ ለድንግል ወለተ ሐና፣ ለድንግል ወለተ ሐና። እሺ፣ ልሂቅ ፋኑኤል ምንታ ውእቱ ለድንግል ወለተ ሐና፣ ለድንግል ወለተ ሐና ልሂቅ ፋኑኤል ምንታ ውእቱ? ምንታ ነው? ሊሂቅ ዘይኮነስ ልሂቅ። ልሂቅ ፋኑኤል ሳድስ ማለት ነው። ልሂቅ ፋኑኤል። ልሂቅ ፋኑኤል ምንታ ውእቱ ለወለተ ድንግል። ለድንግል ወለተ ሐና፣ ለድንግል ወለተ ሐና። ለድንግል ወለተ ሐና። እሺ፣ ልሂቅ ፋኑኤል ምንታ ውእቱ፣ ምታ ነው ወይስ ምንታ? ምንታ፣ ምንታ። እሺ፣ ልሂቅ ፋኑኤል ምንታ ውእቱ ለድንግል ወለተ ሐና። ወአሌፋኑ ወሚመ። ማን ነው? ኣጆኻ። ወአሌሃኑ ወሚመ። ወአሌሃኑ ወሚመ፣ ወአሌሃኑ ወሚመ። ወአሌሃኑ ወሚመ። ወአሌሃኑ ወሚመ፣ ወአሌሃኑ ወሚመ። በኅብስት ዘሐፀና። በልብስ ዘሐፀና። ወአሌሃኑ ወሚመ በኅብስት ዘሐፀና። አዎ። ወአሌሃኑ ወሚመ በኅብስት ዘሐፀና። ወአሌሃኑ ወሚመ በኅብስት ዘሐፀና። ልሂቅ ፋኑኤል ምንታ ውእቱ ለድንግል ወለተ ሐና። ወአሌሃኑ ወሚመ በኅብስት ዘሐፀና። በኅብስት ዘሐፀና፣ በኅብስት ዘሐፀና። እሺ። ወአሌሃኑ ወሚመ በኅብስት ዘሐፀና፣ ወአሌሃኑ ወሚመ በኅብስት ዘሐፀና። ልሂቅ ፋኑኤል ምንታ ውእቱ ለድንግል ወለተ ሐና። ወአሌሃኑ ወሚመ በኅብስት ዘሐፀና። ባሕቱ ፋኑኤል። ባሕቱ ፋኑኤል። ገብራ ውእቱ። ባሕቱ ፋኑኤል ገብራ ውእቱ። በጸዊረ ጥዑም መና። ባሕቱ ፋኑኤል ገብራ ውእቱ። ብደንብ ቀጽሎ፣ ሎማዓንቲ ኣገባብ ክንዘርፍ ኢና። ባሕቱ ፋኑኤል። ባሕቱ ፋኑኤል። ገብራ ውእቱ። ገብራ ውእቱ። በጸዊረ ጥዑም መና። በጸዊረ ጥዑም መና። እሺ፣ ባሕቱ ፋኑኤል ገብራ ውእቱ በጸዊረ ጥዑም መና። በጸዊረ ጥዑም መና ነው? አዎ። በጸዊረ ጥዑም መና። እሺ፣ ባሕቱ ፋኑኤል ገብራ ውእቱ በጸዊረ ጥዑም መና። ልሂቅ ፋኑኤል ምንታ ውእቱ ለድንግል ወለተ ሐና። ማን ነው? ወአሌሃኑ ወሚመ። ወአሌሃኑ ወሚመ፣ ወአሌሃኑ በኅብስት ዘሐፀና። ወአሌሃኑ ወሚመ በኅብስት ዘሐፀና። ባሕቱ ፋኑኤል ገብራ ውእቱ፣ በጸዊረ ጥዑም መና። በጸዊረ ጥዑም መና፣ በጸዊረ ጥዑም መና፣ በጸዊረ ጥዑም መና። እሺ። ባሕቱ ፋኑኤል ገብራ ውእቱ በጸዊረ ጥዑም መና፣ በጸዊረ ጥዑም መና። ልሂቅ ፋኑኤል ምንታ ውእቱ ለድንግል ወለተ ሐና። ወአሌሃኑ ወሚመ በኅብስት ዘሐፀና፣ ወአሌሃኑ ወሚመ በኅብስት ዘሐፀና። ባሕቱ ፋኑኤል ገብራ ውእቱ፣ በጸዊረ ጥዑም፣ ጾም ኢልካ ዲኻ? ጾም ስለኾነ ዲኻ እዛ መና ትስዕ ዘለኻ? በጸዊረ ጾም ነው እንዴ? በጸዊረ ጥዑም መና፣ በጸዊረ ጥዑም መና። በጸዊረ ጥዑም መና። እሺ፣ እሺ። በጸዊረ ጥዑም መና። ልሂቅ ፋኑኤል ምንታ ውእቱ ለድንግል ወለተ ሐና። ወወአሌሃኑ ወሚመ በኅብስት ዘሐፀና። ባሕቱ ፋኑኤል ገብራ ውእቱ በጸዊረ ኅብስት ዘሐፀና። በጸዊረ ጥዑም ኅብስት፣ በጸዊረ መና ዘሐፀና። በጸዊረ ጥዑም መና እባ፣ ጆሆ እባ። በጸዊረ ጥዑም መና ዘሐፀና። ግደፍ፣ ዘሐፀና ዘየለ። በጸዊረ ጥዑም መና ነው። ወዲኻ በቃ። በጸዊረ ጥዑም፣ እሺ። ልሂቅ ፋኑኤል ምንታ ውእቱ ለድንግል ወለተ ሐና። ወወአሌሃኑ ጽቡቕ ነርካ፣ እንታይ ኢኻ፣ ወአሌሃኑ ወሚመ በኅብስት ዘሐፀና እንበሎ ጆ። ወአሊሃኑ ወሚመ በኅብስት ዘሐፀና ባሕቱ ፋኑኤል ገብራ ውእቱ በፀዊረ ጡብ መና። በቃ። ባሕቱ ፋኑኤል። እሺ፣ ባሕቱ ፋኑኤል ገብራ ውእቱ በፀዊረ ጡብ መና። እሺ። ወአሊሃኑ ወሚመ በኅብስት ዘሐፀና ሊቅ ፋኑኤል ምንታ ውእቱ ለድንግል ወለተ ሐና። መልካም። ሊቅ ፋኑኤል ምንታ ውእቱ ለድንግል ወለተ ሐና። ወአሊሃኑ ወሚመ በኅብስት ዘሐፀና ባሕቱ ፋኑኤል ገብራ ውእቱ በፀዊረ ጡብ መና። እሺ፣ ልሂቅ ፋኑኤል። ልሂቅ ፋኑኤል ምንታ ውእቱ ለድንግል ወለተ ሐና። ወአሊሃኑ ወሚመ በኅብስት ዘሐፀና ባሕቱ ፋኑኤል ገብራ ውእቱ በፀዊረ ጡብ መና። ልሂቅ ፋኑኤል ምንታ ውእቱ ለድንግል ወለተ ሐና። ወአሊሃኑ ወሚመ በኅብስት ዘሐፀና ባሕቱ ፋኑኤል ገብራ ውእቱ በፀዊረ ጡብ መና። ልሂቅ ፋኑኤል ምንታ ውእቱ ለድንግል ወለተ ሐና። ወአሊሃኑ ወሚመ በኅብስት ዘሐፀና ባሕቱ ፋኑኤል ገብራ ውእቱ በፀዊረ ጡብ መና። ልሂቅ ፋኑኤል ምንታ ውእቱ ለድንግል ወለተ ሐና። ወአሊሃኑ ወሚመ በኅብስት ዘሐፀና ባሕቱ ፋኑኤል ገብራ ውእቱ በፀዊረ ጡብ መና። ገብራ ውእቱ በፀዊረ ጡብ መና። ወሚመ በኅብስት ዘሐፀና። ባሕቱ ፋኑኤል ገብራ ውእቱ በፀዊረ ጡብ መና። እሺ። መልስ፣ እሺ፣ ልሂቅ ፋኑኤል ምንታ ውእቱ ለድንግል ወለተ ሐና። ወአሊሃኑ ወሚመ በኅብስት ዘሐፀና ባሕቱ ፋኑኤል ገብራ ውእቱ በፀዊረ ጡብ መና። ይከብር ክቡረ አይ። ይከብር ክቡረ አይ። ክቡረ አይ። ይከብር ክቡረ አይ። ይከብር ክቡረ አይ። ይከብር ክቡረ አይ። ክቡረ ቅኔኑ ወሚመ። ክቡረ ቅኔኑ ወሚመ። ክቡረ ቅኔኑ ወሚመ። ክቡረ መጽሐፍ ባሕቱ። ክቡረ ቅኔኑ ወሚመ ክቡረ መጽሐፍ ባሕቱ። ይከብር ክቡረ አይ። ይከብር ክቡረ አይ። ክቡረ ቅኔኑ ወሚመ ክቡረ መጽሐፍ ባሕቱ። ባሕቱ። ክቡረ መጽሐፍ ባሕቱ። ይከብር ክቡረ አይ። ክቡረ ቅኔኑ ወሚመ ክቡረ መጽሐፍ ባሕቱ። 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 እሺ፣ ይከብር ክቡረ አይ። ክቡረ ቅኔኑ ወሚመ ክቡረ መጽሐፍ ባሕቱ። ክቡረ ትሕትና እስመ ክብር ሎቱ። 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 ይከብር ክቡረ አይ። ክቡረ ቅኔኑ ወሚመ ክቡረ መጽሐፍ ባሕቱ። ይከብር ክቡረ ይከብር ክቡረ አይ። ትክክል። እሺ፣ ይከብር ክቡረ አይ። ክቡረ ቅኔኑ ወሚመ ክቡረ መጽሐፍ ባሕቱ። ክቡረ ትሕትና እስመ ክብር ሎቱ። ክቡረ ትሕትና እስመ ክብር ሎቱ። ክቡረ ትሕትና እስመ ክብር ሎቱ። ወከባሬ ምንት ያከብር። ወከባሬ ማን ነው? ወከባሬ ምንት ያከብር። ወከባሬ ምንት ያከብር። ወከባሬ ምንት ያከብር። ሕዝበ ላዕሉ ወታሕቱ። ወከባሬ ምንት ያከብር ሕዝበ ላዕሉ ወታሕቱ። ይከብር ክቡረ አይ። ይከብር ሕዝበ ላዕሉ ወታሕቱ። እሺ፣ ይከብር ክቡረ አይ። ክቡረ ቅኔኑ ወሚመ ክቡረ መጽሐፍ ባሕቱ። ክቡረ ትሕትና እስመ፣ ክቡረ ትሕትና እስመ ክብር ሎቱ። ክቡረ ትሕትና እስመ ክብር ሎቱ። ክቡረ ትሕትና እስመ ክብር ሎቱ። ወክብረ ወከባሬ ምንት ያከብር። ወከባሬ ነው። ወከባሬ ምንት ያከብር። ወከባሬ ምንት ያከብር ሕዝበ ላዕሉ ወታሕቱ። ወከባሬ ምንት ያከብር ሕዝበ ላዕሉ ወታሕቱ። ሕዝበ ላዕሉ ወታሕቱ። ሕዝበ ላዕሉ ነው። አዎ፣ ዘበላዕሉ ወታሕቱ። ዘበላዕሉ ወታሕቱ ይከብር ክቡረ አይ ክቡረ ቅኔኑ ሚመ ክቡረ መጽሐፍ ባሕቱ ክብረ ትሕትና እስመ ክብር ሎቱ ወከባሬ ምንትኑ። ወከባሬ ምንት ያከብር። ወከባሬ ምንት ያከብር። ወከባሬ ምንት ያከብር። ዘበላዕሉ ወታሕቱ። ዘበላዕሉ ወታሕቱ። ኣጆኻ። ከባሬ ቅኔኑ ወሚመ ከባሬ ቤቱ። እሺ። ከባሬ ቅኔኑ ወሚመ ከባሬ ቤቱ። እንበለዝ ዘጸድቀ ሕይወቱ። እንበለዝ እስመ ጸድቀ ሕይወቱ። ዘጸድቀ፣ ዘይተባህልከ ኣይትበል። ዘጸድቀ ሕይወቱ። ዘጸድቀ ሕይወቱ። ይከብር ክቡረ አይ። ይከብር ክቡረ አይ ክቡረ ቅኔኑ ወሚመ ክቡረ መጽሐፍ ባሕቱ ክብረ ትሕትና እስመ ክብር ሎቱ። ክቡረ ትሕትና እስመ ክብር ሎቱ። ክቡረ ትሕትና እስመ ክብር ሎቱ። ወከባሬ ምንትኑ ያከብር። ግደፍ፣ ኣይትወስኽ። ወከባሬ ምንት ያከብር። ወከባሬ ምንት ያከብር። ዘበላዕሉ ወታሕቱ። ዘበላዕሉ ወታሕቱ። ወከባሬ ምንት ያከብር ዘበላዕሉ ወታሕቱ። ወከባሬ ምንት ያከብር ዘበላዕሉ ወታሕቱ። ይከብር ክቡረ አይ ክቡረ ቅኔኑ ወሚመ ክቡረ መጽሐፍ ባሕቱ። ክቡረ ትሕትና እስመ ክብር ሎቱ። ክብረ ትሕትና እስመ ክብር ሎቱ። ወያከብር ምንተ፣ ወያከብር ምንተ። ከምኡ እንዳበልካ ወከባሬ ምንት። ከተምስየና እንዲኻ፣ ኣስተውዕል እንዶ። ወከባሬ ምንት ያከብር። ወከባሬ ምንት ያከብር። ዘበላዕሉ ወታሕቱ። ዘበላዕሉ ወታሕቱ። ከባሬ ቅኔኑ። ያከብር ዘበላዕሉ ወታሕቱ። ራብዓይ ቤት ሽዑ ከባሬ ቅኔኑ ወሚመ ከባሬ ቤቱ። ከባሬ ቅኔኑ ወሚመ ከባሬ ቤቱ። ከባሬ ቅኔኑ ወሚመ ከባሬ ቤቱ። እንበለዝ ዘጸድቀ ሕይወቱ። እንበለዝ ዘጸድቀ ሕይወቱ። እንበለዝ። ራብዓይ ቤት ከባሬ ቅኔኑ ወሚመ ከባሬ ቤቱ። ከባሬ ቅኔኑ ወሚመ ከባሬ ቤቱ። እንበለዝ ዘጸድቀ ሕይወቱ። ከባሬ ቅኔኑ ወሚመ ከባሬ ቤቱ እንበለዝ ዘጸድቀ ሕይወቱ። በቃ። መልስ። ይከብር ክቡረ አይ፣ ይከብር ክቡረ አይ፣ ክቡረ ቅኔኑ ወሚመ ክቡረ መጽሐፍ ባሕቱ ክቡረ ትሕትና እስመ ክብር ሎቱ ወከባሬ ምንት፣ ወከባሬ ምንት ያከብር ዘበላዕሉ ወታሕቱ ከባሬ ቅኔኑ ወሚመ ክቡረ ቤቱ። ከባሬ ቤቱ። ከባሬ ቅኔኑ ወሚመ ከባሬ ቤቱ። ከባሬ ቅኔኑ ወሚመ ከባሬ ቤቱ እንበለዝ እስመ ጸድቀ ሕይወቱ። መልካም። እንበለዝ ዘጸድቀ ሕይወቱ። እንበለዝ ዘጸድቀ ሕይወቱ። ከባሬ ቅኔኑ ወሚመ ከባሬ ቤቱ ወከባሬ ምንት ያከብር ዘበላዕሉ ወታሕቱ ክብረ ትሕትና እስመ ክብር ሎቱ። ይከብር ክቡረ አይ ክቡረ ቅኔኑ ወሚመ ክቡረ መጽሐፍ ባሕቱ ክቡረ ትሕትና እስመ ክብር ሎቱ። ወከባሬ ምንት ያከብር ዘበላዕሉ ወታሕቱ ክቡረ ቅኔኑ ወሚመ ክቡረ ቤቱ እንበለዝ ዘጸድቀ ሕይወቱ። እንበለዝ ዘጸድቀ ሕይወቱ። ራብዓይ ቤት። ከባሬ ቅኔኑ ወሚመ ከባሬ ቤቱ። እሺ። ከባሬ ቅኔኑ ወሚመ ከባሬ እንበለዝ ዘጸድቀ ሕይወቱ። ይከብር ክቡረ አይ ክቡረ ቅኔኑ ወሚመ ክቡረ መጽሐፍ ባሕቱ ክቡረ ትሕትና እስመ ክብር ሎቱ። ወከባሬ ምንት ያከብር ዘበላዕሉ ወታሕቱ ክቡረ ቅኔኑ ወሚመ ክቡረ ቤቱ እንበለዝ ዘጸድቀ ሕይወቱ። ይከብር ክቡረ አይ ክቡረ ቅኔኑ ወሚመ፣ ኣኸለ ዶ? እወ፣ ተቐበሎ። ይከብር ክቡረ አይ ክቡረ ቅኔኑ ወሚመ ክቡረ መጽሐፍ ባሕቱ። ይከብር ክቡረ አይ ክቡረ ቅኔኑ ወሚመ ክቡረ መጽሐፍ ባሕቱ ክብረ ትሕትና እስመ ክብር ሎቱ። ወከባሬ ምንት ያከብር ዘበላዕሉ ወታሕቱ ከባሬ ቅኔኑ ወሚመ ከባሬ ቤቱ እንበለዝ ዘጸድቀ ሕይወቱ። ክቡረ ቅኔኑ። ይከብር ክቡረ አይ ክቡረ ቅኔኑ ወሚመ ክቡረ መጽሐፍ ባሕቱ። ይከብር ክቡረ አይ ክቡረ ቅኔኑ ወሚመ ክቡረ መጽሐፍ ባሕቱ ክቡረ ትሕትና እስመ ክብር ሎቱ። ወከባሬ ምንት ያከብር ዘበላዕሉ ወታሕቱ ከባሬ ቅኔኑ ወሚመ ከባሬ ቤቱ እንበለ ጸድቀ ሕይወቱ። ይከብር ክቡረ አይ ክብረ ቅኔኑ ወሚመ ክቡረ መጽሐፍ ባሕቱ ክብረ ትሕትና ክብረ ትሕትና እስመ ክብር ሎቱ ወከባሬ ምንት ያከብር ዘበላዕሉ ወታሕቱ። ከባሬ ቅኔኑ ወሚመ ከባሬ ቤቱ እንበለዝ ዘጽድቀ ሕይወቱ። እስመ ክብር ሎቱ ወከባሬ ምንት ያከብር ዘበላዕሉ ወታሕቱ። ከባሬ ቅኔኑ ወሚመ ከባሬ ቤቱ እንበለ ዘጽድቀ ሕይወቱ። ከባሬ ቅኔኑ ከባሬ ጸድቀ ሕይወቱ። ጸድቀ ሕይወቱ። እሺ፣ መልስ። እሺ። ይከብር ክቡረ አይ ክቡረ ቅኔኑ ወሚመ ክቡረ መጽሐፍ ባሕቱ ክብረ ትሕትና እስመ ክብር ሎቱ ወከባሬ ምንት ያከብር ዘበላዕሉ ወታሕቱ ክቡረ ቅኔኑ ወሚመ ክቡረ ቤቱ። ከባሬ ቅኔኑ ወሚመ። ከባሬ ቅኔኑ ወሚመ፣ ከባሬ ቅኔኑ ወሚመ ከባሬ ቤቱ እንበለዝ ዘጸድቀ ሕይወቱ። አምላክነ ኢየሱስ። አምላክነ ኢየሱስ፣ አምላክነ ኢየሱስ። በፍትሐ መንግሥትከ ታፈቅር። አምላክነ ኢየሱስ። ለፍትሐ መንግሥትከ ታፈቅር። ለፍትሐ መንግሥትከ ታፈቅር። ለፍትሐ መንግሥትከ ታፈቅር። በፍትሐ መንግሥትከ ታፈቅር። በፍትሐ መንግሥትከ ታፈቅር። አምላክነ ኢየሱስ። አምላክነ ኢየሱስ በፍትሐ መንግሥትከ ታፈቅር። መውህበ ምንት ሰብአ። እንታይ? መውህበ ምንት ሰብአ፣ ኣጆኻ። መውህበ ምንት ሰብአ፣ መውህበ ምንት ሰብአ፣ መውህበ ምንት ሰብአ። መውህበ ዘይኮነሲ፣ መውህበ ምንት ሰብአ። መውህበ ምንት ሰብአ፣ መውህበ ምንት ሰብአ። መፍቀሬ። መፍቀሬ። መውህበ ምንት ሰብአ መፍቀሬ። መውህበ ምንት ሰብአ መፍቀሬ። ወሃቤ እክልኑመ ሰብአ። ወሃቤ እክል፣ ተመልሶ። ወሃቤ እክልኑመ ሰብአ፣ ኣጆኻ። ሓንቲ። ወሃቤ እክልኑመ ሰብአ። መውህበ ምንት ታፈቅር፣ መውህበ ምንት ሰብአ መፍቀሬ። መውህበ ምንት ሰብአ መፍቀሬ። ወሃቤ እክልኑመ ሰብአ። ወሃቤ እክልኑመ ሰብአ። በርቲዕኩም ዲ ሰምና ወርቂ ድማ ክንገብሮ። ኣከባቢ ክትለምዱ ኢልና ኢና ሞያ። ይኹን ዶ? ጽቡቕ እዩ ዘሎ። እሺ። በል፣ በል፣ ኣጆኻ ያሬድ። አምላክነ ኢየሱስ። አምላክነ ኢየሱስ። በፍትሐ ምንት ታፈቅር። በፍትሐ መንግሥትከ ታፈቅር። እሺ፣ አምላክነ ኢየሱስ በፍትሐ መንግሥትከ ታፈቅር። መውህብ ነው። መውህበ ምንት ሰብአ መፍቀሬ። መውህበ ምንት ሰብአ መፍቀሬ። ወሃቤ እክልኑመ ሰብአ። ወሃቤ እክልኑመ ሰብአ። ኣጆኹም። ወሃቤ እክልኑመ ሰብአ፣ ወሃቤ እክልኑመ ሰብአ። አምላክነ ኢየሱስ በፍትሐ መንግሥትከ ታፈቅር። መውህበ ምንት መፍቀሬ ወሃቤ እክል፣ መውህበ ምንት ሰብአ መፍቀሬ። መውህበ ምንት መፍቀሬ። መውህበ ምንት ሰብአ መፍቀሬ። መውህበ ምንት ሰብአ መፍቀሬ። ወሃቤ እክልኑመ ሰብአ። ወሃቤ እክልኑመ ሰብአ። ወሃቤ እክልኑመ ሰብአ፣ ወሃቤ እክልኑመ ሰብአ። እሺ፣ አምላክነ ኢየሱስ በፍትሐ መንግሥትከ ታፈቅር መውህበ ምንት ሰብአ መፍቀሬ ወሃቤ ምንት፣ ወሃቤ ወሃቤ እክልኑመ ሰብአ። ኣጆኻ። ወሃቤ እክልኑመ ሰብአ። መልሳ። እሺ፣ ወሃቤ እክልኑመ ሰብአ፣ ወሃቤ እክልኑመ ሰብአ። እሺ፣ አምላክነ ኢየሱስ። አምላክነ ኢየሱስ በፍትሐ፣ እሺ፣ አምላክነ ኢየሱስ በፍትሐ መንግሥትከ ታፈቅር መውህበ ምንት ሰብአ መፍቀሬ ወሃቤ እክልኑመ ሰብአ። መልካም። ወሚመ ወሃቤ ስቴሁ። ወሚመ ወሃቤ ስቴሁ። ዘኮነ ጽኑዐ። ወሚመ። ወኀቤ ስቴሁ ዘኮነ ጽኑዐ። ወኀቤ ስቴሁ ዘኮነ ጽኑዐ። ወኀቤ ስቴሁ ዘኮነ ጽኑዐ። ወኀቤ ስቴሁ። እሺ፣ ወኀቤ ስቴሁ ዘኮነ ጽኑዐ አምላክነ ኢየሱስ በፍትሐ መንግሥትከ ታፈቅር መውህበ ምንት ሰብአ መፍቀሬ። እሺ። ወኀቤ ምንት ሰብአ መፍቀሬ ወኀቤ እክልኑ ሰብአ። ወኀቤ እክልኑመ ሰብአ። ወኀቤ እክልኑመ ሰብአ። ወሚመ ወኀቤ ስቴሁ። ወሚመ ወኀቤ ስቴሁ። ዘኮነ ጽኑዐ። ዘኮነ ጽኑዐ። እሺ። አምላክነ ኢየሱስ በፍትሐ መንግሥት ታፈቅር መውህበ ምንት ሰብአ መፍቀሬ ወኀቤ እክልኑመ ሰብአ ወሚመ ወኀቤ መስቴ ዘኮነ። ወኀቤ ስቴሁ፣ መስቴ እኮ ይበልክ ነው። ወኀቤ ስቴሁ ዘኮነ ጽኑዐ። እሺ፣ ወኀቤ ስቴሁ ዘኮነ ጽኑዐ። እሺ፣ ሰብአ ዘርአ አዳም ወሔዋን ባሕቱ። ሰብአ ዘርአ አዳም ወሔዋን ባሕቱ። ሰብአ ዘርአ አዳም ወሔዋን ባሕቱ። ወኀቤ ልቡ ዘረትዐ። ወኀቤ ልቡ ዘረትዐ። እሺ። እስኪ እንተ ሰብአ ነው። ሰብአ ዘርአ አዳም ወሔዋን ባሕቱ። ሰብአ ዘርአ አዳም ወሔዋን ባሕቱ። ሰብአ ዘርአ አዳም ወሔዋን ባሕቱ። ወኀቤ ልቡ ዘረትዐ። ወኀቤ ልቡ ዘረትዐ። አምላክነ ኢየሱስ በፍትሐ መንግሥት ታፈቅር በፍትሐ መንግሥትከ። አምላክነ ኢየሱስ በፍትሐ መንግሥትከ ታፈቅር መውህበ ምንት ሰብአ መፍቀሬ ወኀቤ እክልኑመ ሰብአ ወሚመ ወኀቤ ስቴሁ ዘኮነ ጽኑዐ። ሰብአ ዘርአ አዳም። ወሰብአ ዘርአ አዳም ወሔዋን ሰብአ ባሕቱ። ጥራይ። ወ እኮ ይበልኩን። ሰብአ ዘርአ አዳም ወሔዋን ባሕቱ። ሰብአ ዘርአ አዳም ወሔዋን ባሕቱ። ወኀቤ ልቡ ዘረትዐ። ወኀቤ ልቡ ዘረትዐ። ወኀቤ ልቡ ዘረትዐ። ሰብአ ቤተ አዳም ወሔዋን ባሕቱ። ወኀቤ ልቡ ዘረትዐ። ወኀቤ ልቡ ዘረትዐ። ሰብአ ተዋሕዶ እንተ ተገፍዐ። ሰብአ ተዋሕዶ ነው? አዎ፣ ሰብአ ተዋሕዶ እንተ ተገፍዐ። ሰብአ ተዋሕዶ እንተ ተገፍዐ። ሰብአ ተዋሕዶ እንተ ተገፍዐ። በል፣ በል፣ ቀልጥፍ። እሺ፣ አምላክነ ኢየሱስ በፍትሐ መንግሥትከ ታፈቅር መውህበ ምንት ሰብአ መፍቀሬ ወኀቤ እክልኑ ሰብአ። ወኀቤ እክልኑመ፣ ወኀቤ እክልኑመ። ወኀቤ እክልኑመ ሰብአ ወሚመ ወኀቤ ስቴሁ ዘኮነ ጽኑዐ። ሰብአ ዘርአ አዳም ወሔዋን ባሕቱ ወኀቤ ወኀቤ ልቡ ዘረትዐ። ወኀቤ ልቡ ዘረትዐ። ወኀቤ ልቡ ዘረትዐ። ሰብአ ተዋሕዶ እንተ ተገፍዐ። እንተ ተገፍዐ። እስመ እንበለ ልብ ወፍቅር። እስመ እንበለ ልብ ወፍቅር። ዘኢተጻብአ። እስመ እንበለ ልብ ወፍቅር ዘኢተጻብአ። ለገነት መኑመ ኢቦአ። ለገነት መኑመ ኢቦአ። ለገነት መኑመ ኢቦአ። እሺ። አምላክነ ኢየሱስ በፍትሐ መንግሥትከ ታፈቅር መውህበ ምንት ሰብአ መፍቀሬ ወኀቤ እክልኑመ ሰብአ ወሚመ ወኀቤ ስቴሁ ዘኮነ ጽኑዐ። ሰብአ ሕዝበ አዳም ወሔዋን ባሕቱ። ሰብአ ዘርአ አዳም። ሰብአ ዘርአ አዳም ወሔዋን። እሺ፣ ሰብአ ዘርአ አዳም ወሔዋን፣ ባሕቱ። ሰብአ ዘርአ አዳም ወሔዋን ባሕቱ ወኀቤ ልቦናው ነው። ወኀቤ ልቡ ዘረትዐ። ወኀቤ ልቡ ዘረትዐ። ሰብአ ተዋሕዶ እንተ ተገፍዐ። ሰብአ ተዋሕዶ እንተ ተገፍዐ። እስመ እንበለ ልብ ወፍቅር ዘኢተጻብአ። እስመ እንበለ ልብ ወፍቅር ዘኢተጻብአ ለገነት መኑመ ይባእ። አምላክነ ኢየሱስ በፍትሐ ምን? በፍትሐ መንግሥትከ። እሺ፣ አምላክነ ኢየሱስ በፍትሐ መንግሥትከ ታፈቅር መውሁበ ምንት ሰብአ መፍቀሬ ወሀቤ እክሉኑመ ሰብአ ወሚመ ወሀቤ ስቴሁ ዘኮነ ጽኑዐ ሰብአ ዘርአ አዳም ወሔዋን ባሕቱ ወሀቤ ልቡ ዘረትዐ ሰብአ ተዋሕዶ እንተ ተገፍዐ እስመ ዘእንበለ ልብ ወፍቅር። እስመ እንበለ ልብ ወፍቅር። እስመ እንበለ ልብ ወፍቅር ዘኢተጻብአ። እስመ እንበለ ልብ ወፍቅር ዘኢተጻብአ። እሺ፣ እስመ እንበለ ልብ ወፍቅር ዘኢተጻብአ ለገነት መኑመ ይባእ። አምላክነ ኢየሱስ በፍትሐ መንግሥትከ ታፈቅር መውሁበ ምንት ሰብአ መፍቀሬ ወሀቤ እክሉኑመ ሰብአ ወሚመ ወሀቤ ስቴሁ ዘኮነ ጽኑዐ ሰብአ ዘርአ አዳም ወሔዋን ባሕቱ ወሀቤ ልብ ዘረትዐ ሰብአ ተዋሕዶ እንተ ተገፍዐ እስመ እንበለ ልብ ወፍቅር ዘኢተጻብአ ለገነት መኑመ ይባእ። አምላክነ ኢየሱስ በፍትሐ መንግሥትከ ታፈቅር መውሁበ ምንት ሰብአ መፍቀሬ ወሀቤ እክሉኑመ ሰብአ ወሚመ ወሀቤ ስቴሁ ዘኮነ ጽኑዐ ሰብአ ዘርአ አዳም ወሔዋን ባሕቱ ወሀቤ ልብ ዘረትዐ ሰብአ ተዋሕዶ እንተ ተገፍዐ እስመ እንበለ ልብ ወፍቅር ዘኢተጻብአ ለገነት መኑመ ይባእ። እሺ፣ አምላክነ ኢየሱስ በፍትሐ መንግሥትከ ታፈቅር መውሁበ ምንት ሰብአ መፍቀሬ ወሀቤ እክሉኑመ ሰብአ ወሚመ ወሀቤ ስቴሁ ዘኮነ ጽኑዐ ሰብአ ዘርአ አዳም ወሔዋን ባሕቱ ወሀቤ ልብ ዘረትዐ ሰብአ ተዋሕዶ እንተ ተገፍዐ እስመ እንበለ ልብ ወፍቅር ዘኢተጻብአ ለገነት መኑመ ይባእ። መልስ። አምላክነ ኢየሱስ በፍትሐ መንግሥትከ ታፈቅር መውሁበ ምንት ሰብአ። አምላክነ ኢየሱስ በፍትሐ መንግሥትከ ታፈቅር መውሁበ ምንት ሰብአ መፍቀሬ ወሀቤ እክሉኑመ ሰብአ ወሚመ ወሀቤ እክሉኑመ ሰብአ ሰብአ ዘርአ አዳም ወሔዋን ወሀቤ ስቴሁ ዘኮነ ጽኑዐ ሰብአ ተዋሕዶ ዘርአ አዳም ወሔዋን እስመ እንበለ ልብ ወፍቅር ዘኢተጻብአ ለገነት ሰብአ ተዋሕዶ እንተ ተገፍዐ። አምላክነ እስመ እንበለ ልብ ወፍቅር ታፈቅር መውሁበ ምንት ሰብአ ለገነት መፍቀሬ ወሀቤ እክሉኑመ ሰብአ ወሚመ ወሀቤ ስቴሁ ዘኮነ ጽኑዐ ሰብአ ዘርአ አዳም ወሔዋን ባሕቱ ወሀቤ ልቡ ዘረትዐ ሰብአ ተዋሕዶ እንተ ተገፍዐ እስመ እንበለ ልብ ወፍቅር ዘኢተጻብአ ለገነት መኑመ ይባእ። አምላክነ ኢየሱስ በፍትሐ መንግሥትከ ታፈቅር መውሁበ ምንት ሰብአ መፍቀሬ ወሀቤ እክሉኑመ ሰብአ ወሚመ ወሀቤ ስቴሁ ዘኮነ ጽኑዐ ሰብአ ዘርአ አዳም ወሔዋን ባሕቱ ወሀቤ ልቡ ዘረትዐ ሰብአ ተዋሕዶ እንተ ተገፍዐ እስመ እንበለ ልብ ዘኢተጻብአ ለገነት መኑመ ይባእ። ለገነት መኑመ ይባእ። ዘረትዐ ሰብአ ተዋሕዶ እንተ ተገፍዐ እስመ እንበለ ልብ ወፍቅር ዘኢተጻብአ ለገነት መኑመ ይባእ። መልስ። እሺ፣ አምላክነ ኢየሱስ በፍትሐ መንግሥትከ ታፈቅር መውሁበ ምንት ሰብአ መፍቀሬ ወሀቤ እክሉኑመ ሰብአ ወሚመ ወሀቤ ስቴሁ ዘኮነ ጽኑዐ ሰብአ ዘርአ አዳም ወሔዋን ባሕቱ ወሀቤ ልብ ዘረትዐ። ወሀቤ ልቡ። ወሀቤ ልቡ ዘረትዐ። ወሀቤ ልቡ ዘረትዐ ሰብአ ተዋሕዶ እንተ ተገፍዐ እስመ እንበለ ልብ ወፍቅር ዘተጻብአ ለገነት መኑመ ዘኢተጻብአ። ዘኢተጻብአ ለገነት መኑመ ይባእ። ለገነት ዘይኮነስ ለገነት መኑመ ይባእ። ለገነት መኑመ ይባእ። ይባእ፣ ይቦአ፣ ይባእ ዘይኮነ ይቦአ ማለት እዩ። እሺ፣ ለዘሐሙ ቀርን ወጸናጽል። ለዘሐሙ ቀርን ወጸናጽል። በርትዕኩም። ለዘሐሙ ቀርን ወጸናጽል። ለዘሐሙ ቀርን ወጸናጽል። ለዘሐሙ ቀርን ወጸናጽል። መሠርይ በትር። ለዘሐሙ ቀርን ወጸናጽል መሠርይ በትር። እመ ይትሰአሎሙ ሎሙ። እመ ይትሰአሎሙ ሎሙ፣ እመ ይትሰአሎሙ ሎሙ። ለዘሐሙ ቀርን ወጸናጽል መሠርይ በትር። እመ ይትሰአሎሙ ሎሙ። እመ ይትሰአሎሙ ሎሙ፣ እመ ይትሰአሎሙ ሎሙ። እመ ይትሰአሎሙ ሎሙ። እሺ። እመ ይትሰአሎሙ ሎሙ። እመ ይትሰአሎሙ ሎሙ። እመ ይትሰአሎሙ ሎሙ። እሺ፣ ለዘሐሙ ቀርን ወጸናጽል መሠርይ በትር እመ ይትሰአሎሙ ሎሙ። እሺ፣ ለዘሐሙ ቀርን ወጸናጽል መሠርይ በትር እመ ይትሰአሎሙ ሎሙ። ለዘሐሙ ቀርን ወጸናጽል መሠርይ በትር እመ ይትሰአሎሙ ሎሙ። መልስ። ለዘሐሙ ቀርን ወጸናጽል፣ ለዘሐሙ ቀርን ወጸናጽል እመ ይትሰአሎሙ ሎሙ። እሺ። እመ ይትሰአሎሙ ሎሙ። እመ ይትሰአሎሙ ሎሙ። ለዘሐሙ ቀርን እመ ይትሰአሎሙ። ይትሰአሎሙ ነው? ይትሰ፣ ይትሰ፣ እመ ይትሰአሎሙ ሎሙ። ይትሰ። እሺ፣ ለዘሐሙ ቀርን ወጸናጽል መሠርይ በትር እመ ይትሰአሎሙ ሎሙ። እመ ይትሰአሎሙ ሎሙ፣ ይትሰአሎሙ ዘይኮነስ ይትሰአሎሙ። እሞ ይትሰአሎሙ፣ ይትሰአሎሙ። ይትሰ፣ ይትሰ። እመ ይትሰአሎሙ ሎሙ። እሺ፣ እመ ይትሰአሎሙ ሎሙ። ሕማሞሙ ዘይሣቅዮሙ እምንቱ ሕመሞሙ። እምሕማሞሙ ዘይሣቅዮሙ እምንቱ ሕማሞሙ፣ ሕማሞሙ ዘይሣቅዮሙ እምንቱ አርመሙ። እምሕማሞሙ ዘይሣቅዮሙ እምንቱ አርመሙ። ኧረ ስማ፣ ሕማሞሙ እየ ዝብለካ ዘለኹ እኮ፣ እምሕማሞሙ ይብል ኣለኹ። ሕማሞሙ ዘይሣቅዮሙ እምንቱ አርመሙ። ሕማሞሙ ዘይሣቅዮሙ እምንቱ አርመሙ። አዎ። ሕማሞሙ ዘይሣቅዮሙ እምንቱ አርመሙ። ሕማሞሙ ዘይሣቅዮሙ እምንቱ አርመሙ። እምንቱ አርመሙ። እሺ፣ ሕማሞሙ እምንቱ ዘይሣቅዮሙ እምንቱ አርመሙ። ሕማሞሙ ዘይሣቅዮሙ እምንቱ አርመሙ። እሺ፣ ለዘሐሙ ቀርን ወጸናጽል መሠርይ በትር እመ ይትሰአሎሙ፣ እመ ይትሰአሎሙ ነው? እመ ይትሰአሎሙ ሎሙ። እመ ይትሰአሎሙ ሎሙ ሕማሞሙ ለዘይሣቅዮሙ እስመ እምንቱ አርመሙ ኣጆኻ። እሺ፣ እምንቱ አርመሙ፣ እምንቱ። እሺ፣ እምንቱ አርመሙ። ለዘሐሙ ቀርን ወጸናጽል መሠርይ በትር እመ ይትሰአሎሙ ሎሙ ሕማሙ፣ እሺ። ሕማሞሙ። ሕማሞሙ ዘይሣቅዮሙ። እምንቱ አርመሙ። ሕማሞሙ ዘይሣቅዮሙ እምንቱ አርመሙ። ሕማሞሙ ዘይሣቅዮሙ እምንቱ አርመሙ። ለዘሐሙ ቀርን ወጸናጽል መሠርይ በትር እመ ይትሰአሎሙ ሎሙ ሕማሞሙ ዘይሣቅዮሙ እምንቱ አርመሙ። እሺ፣ ለዘሐሙ ቀርን ወጸናጽል መሠርይ በትር እመ ይትሰአሎሙ ሎሙ ሕማሞሙ ዘይሣቅዮሙ እምንቱ አርመሙ። እስመ ተናግሮ ኢይክሉ። ዘይሣቅዮሙ፣ እሺ፣ እስመ ተናግሮ ዘይክሉ። ኢይክሉ። እስመ ተናግሮ ኢይክሉ። መጠነ ዘብሕመ አፉሆሙ። እስመ ተናግሮ ኢይክሉ መጠነ ዘብሕመ አፉሆሙ። እስመ ተናግሮ ኢይክሉ መጠነ ዘብሕመ አፉሆሙ። እሺ፣ እስመ ተናግሮ ኢይክሉ መጠነ ዘብሕመ አፉሆሙ። ለዘሐሙ ቀርን ወጸናጽል መሠርይ በትር እመ ይትሰአሎሙ ሎሙ ሕማሞሙ ዘይሣቅዮሙ እምንቱ አርመሙ። እስመ እስመ ተናግሮ ኢይክሉ። እሺ። እስመ ተናግሮ ኢይክሉ፣ እሺ፣ እስመ ተናግሮ ኢይክሉ መጠነ ዘብህመ አፉሆሙ። መጠነ ዘብህመ አፉሆሙ። እሺ፣ እስመ ተናግሮ ኢይክሉ መጠነ ዘብህመ አፉሆሙ። እሺ፣ ለዘሐሙ ቀርን ወጸናጽል፣ ለዘሐሙ ቀርን ወጸናጽል፣ መሠሪ በትር እመ ይሰአሎሙ ሎሙ ሕማሞሙ ዘይሣቀዮሙ እሙንቱ አርመሙ እስመ ተናግሮ ኢይክሉ፣ እስመ ተናግሮ ኢይክሉ መጠነ ዘብህመ አፉሆሙ። ወጸናጽላት ወቀርን ዘእምሕማሞሙ። መጠነ ዘብህመ ነው? አዎ፣ ጽቡቕ ከለ መጠነ ዘብህመ አፉሆሙ እሱ። እሺ፣ መጠነ ዘብህመ አፉሆሙ። ወጸናጽላት ወወርቅ ዘእምሕማሞሙ። ወጸናጽላት ወወርቅ፣ ወጸናጽላት ወወርቅ ዘእምሕማሞሙ። ወጸናጽላት ወወርቅ ዘእምሕማሞሙ። ወጸናጽላት ወቀርን ዘእምሕማሞሙ። ወጸናጽላት ወቀርን ዘእምሕማሞሙ። 40 ዕለተ እንዘ ኢይትነሥኡ ኖሙ። 40 ዕለተ እንዘ ኢይትነሥኡ፣ 40 ዕለተ እንዘ ኢይትነሥኡ ኖሙ። ወጸናጽላት ወቀርን ዘእምሕማሞሙ። ጸናጽላት ወቀርን ዘእምሕማሞሙ። ጸናጽላት ወቀርን ዘእምሕማሞሙ። እሺ፣ ጸናጽላት ወቀርን ዘእምሕማሞሙ። ወጸናጽላት እንደ በለና ያሬድ፣ ወጸናጽላት ወቀርን ዘእምሕማሞሙ። ወጸናጽላት ወቀርን ዘእምሕማሞሙ። እሺ፣ ወጸናጽላት ወቀርን ዘእምሕማሞሙ። 40 ዓመተ። 40 ዕለተ እንዘ ኢይትነሥኡ ኖሙ። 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 ለዘሐሙ ቀርን። ኣይኮነን። ወጸናጽላት ወቀርን ዘእምሕማሞሙ ኢልካ ትውድእ። እሺ፣ ወጸናጽላት ወቀርን፣ እሺ፣ ወጸናጽላት ወቀርን ዘእምሕማሞሙ። ወጸናጽላት፣ እሺ፣ ዘይእዜ ነው። እሺ። አዎ። ወጸናጽላት ወቀርን ዘእምሕማሞሙ። 40 ዕለተ፣ እሺ፣ 40 ዕለተ ለዘኖሙ። ለዘኢኖሙ። እንዘ ኢይትነሥኡ ኖሙ። 40 ዕለተ እንዘ ኢይትነሥኡ ኖሙ፣ እንዘ ኢይትነሥኡ ኖሙ። እሺ፣ ለዘሐሙ ቀርን ወጸናጽል መሠሪ በትር እመ ይሰአሎሙ ሎሙ ሕማሞሙ ዘይሣቀዮሙ እሙንቱ አርመሙ እስመ ተናግሮ ኢይክሉ መጠነ ዘብህመ አፉሆሙ ወጸናጽል ወቀርን እምሕማሞሙ 40 ዕለተ እንዘ ኢይትነሥኡ ኖሙ። 40 ዕለተ እንዘ ኢይትነሥኡ ኖሙ። 40 ዕለተ እንዘ ኢይትነሥኡ ኖሙ። ወጸናጽል ወቀርን እምሕማሞሙ። ወጸናጽል ወቀርን እምሕማሞሙ። እስመ ተናግሮ ኢይክሉ መጠነ ዘብህመ አፉሆሙ። ሕማሞሙ ዘይሣቀዮሙ እሙንቱ አርመሙ። ለዘሐሙ ቀርን ወጸናጽል መሠሪ በትር እመ ይሰአሎሙ ሎሙ እምሕማሞሙ ዘይሣቀዮሙ እሙንቱ አርመሙ። እስመ ኢተናግሮ ኢይክሉ መጠነ ዘብህመ አፉሆሙ ወጸናጽል ወቀርን እምሕማሞሙ 40 ዕለተ እንዘ ኢይትነሥኡ ኖሙ ወጸናጽል ወቀርን እምሕማሞሙ። ወጸናጽላት፣ ወጸናጽላት። ለብዙ ነው። ወጸናጽላት ወቀርን እምሕማሞሙ፣ ወጸናጽላት ወቀርን እምሕማሞሙ። ዘእምሕማሞሙ። ሕማሞሙ። ዘእምሕማሞሙ። ወጸናጽላት ወቀርን ዘእምሕማሞሙ። እሺ፣ ወጸናጽላት ወቀርን ዘእምሕማሞሙ ለዘሐሙ ቀርን ወጸናጽል፣ ለዘሐሙ ቀርን ወጸናጽል መሠሪ በትር እመ ይትሰአሎሙ ሎሙ እምሕማሞሙ ዘይሣቀዮሙ እሙንቱ አርመሙ። እስመ ተናግሮ ኢይክሉ መጠነ ዘብህመ አፉሆሙ ወጸናጽላት ወቀርን ዘእምሕማሞሙ 40 ዕለተ እንዘ ኢይትነሥኡ ኖሙ ወጸናጽላት ወቀርን ዘእምሕማሞሙ። ለዘሐሙ ቀርን ወጸናጽል እመ ይትሰአሎሙ ሎሙ፣ ለዘሐሙ ቀርን ወጸናጽል መሠሪ በትር እመ ይትሰአሎሙ ሎሙ እምሕማሞሙ ዘይሣቀዮሙ እሙንቱ አርመሙ። እስመ ኢተናግሮ ኢይክሉ መጠነ ዘብህመ አፉሆሙ። እስመ ተናግሮ ነው የንታ? አዎ፣ እስመ ተናግሮ ኢይክሉ። እሺ፣ እስመ ተናግሮ ኢይክሉ፣ እስመ ተናግሮ ኢይክሉ መጠነ ዘብህመ አፉሆሙ፣ እስመ ተናግሮ ኢይክሉ መጠነ ዘብህመ አፉሆሙ ወጸናጽላት ወቀርን ዘእምሕማሞሙ 40 ዕለተ እንዘ ይትነሥኡ ኖሙ ወጸናጽላት ወቀርን ዘእምሕማሞሙ። ለዘሐሙ ቀርን ወጸናጽል መሠሪ በትር እመ ይትሰአሎሙ ሎሙ እምሕማሞሙ፣ ሕማሞሙ ዘይሳቅዮሙ እሙንቱ አርመሙ፣ ሕማሞሙ ዘይሳቅዮሙ እሙንቱ አርመሙ። እስመ ተናግሮ ኢይክሉ መጠነ ዘብህመ አፉሆሙ፣ እስመ ተናግሮ ኢይክሉ መጠነ ዘብህመ አፉሆሙ ወጸናጽላት ወቀርን ዘእምሕማሞሙ 40 ዕለተ እንዘ ይትነሥኡ ኖሙ ወጸናጽላት ወቀርን ዘእምሕማሞሙ። እስመ ተናግሮ ኢይክሉ መጠነ ዘብህመ አፉሆሙ ሕማሞሙ ዘይሳቅዮሙ እሙንቱ አርመሙ። ለዘሐሙ ቀርን ወጸናጽል መሠሪ በትር እመ ይትሰአሎሙ ሎሙ እምሕማሞሙ፣ ሕማሞሙ ዘይሳቅዮሙ እሙንቱ አርመሙ። እስመ ተናግሮ ኢይክሉ መጠነ ዘብህመ አፉሆሙ ወጸናጽላት ወቀርን ዘእምሕማሞሙ 40 ዕለተ እንዘ ይትነሥኡ ኖሙ ወጸናጽላት ወቀርን ዘእምሕማሞሙ። መልስ። ክመልሳ? እሺ፣ አንዴ መልስ። እሺ፣ ለዘሐሙ ቀርን ወጸናጽል፣ ለዘሐሙ፣ ቀስ ኢለ ክመልሳ። ለዘሐሙ ቀርን ወጸናጽል መሠሪ በትር እመ ይትሰአሎሙ ሎሙ ሕማሞሙ ዘይሳቅዮሙ እሙንቱ አርመሙ። እስመ ተናግሮ ኢይክሉ መጠነ ዘብህመ አፉሆሙ ወጸናጽላት ወቀርን ዘእምሕማሞሙ 40 ዕለተ እንዘ ይትነሥኡ ኖሙ ወጸናጽላት ወቀርን ዘእምሕማሞሙ። ለዘሐሙ ቀርን ወጸናጽል መሠሪ በትር እመ ይትሰአሎሙ ሎሙ ሕማሞሙ ዘይሳቅዮሙ እሙንቱ አርመሙ። እስመ ተናግሮ ኢይክሉ መጠነ ዘብህመ አፉሆሙ። ለዘሐመ ቀርን ወጸናጽል መሠሪ በትር እስመ ይትሰአሎሙ ሎሙ ሕማሞሙ ዘይሳቅዮሙ እሙንቱ አርመሙ። ተናግሮ ኢይክሉ መጠነ ዘብህመ አፉሆሙ ወጸናጽላት ወቀርን ዘእምሕማሞሙ 40 ዕለት እንዘ ይትነሥኡ ኖሙ ወጸናጽላት ወቀርን ዘእምሕማሞሙ። 40 ዕለተ እንዘ ይትነሥኡ ኖሙ። ለዘሐሙ ቀርን ወጸናጽል መሠሪ በትር። ለዘሐሙ ቀርን ወጸናጽል መሠሪ በትር እስመ ይትሰአሎሙ ሎሙ ሕማሞሙ ዘይሳቅዮሙ እሙንቱ አርመሙ። እስመ ተናግሮ ኢይክሉ መጠነ ዘብህመ አፉሆሙ ወጸናጽላት ወቀርን ዘእምሕማሞሙ 40 ዕለት እንዘ ይትነሥኡ ኖሙ ወጸናጽላት ቀርን ዘእምሕማሞሙ። እመ ይትሰአሎሙ ሎሙ ሕማሞሙ ዘይሳቅዮሙ። ለዘሐሙ ቀርን ወጸናጽል መሠሪ በትር እመ ይትሰአሎሙ ሎሙ ሕማሞሙ ዘይሳቅዮሙ እሙንቱ አርመሙ። እስመ ተናግሮ ኢይክሉ መጠነ ዘብህመ አፉሆሙ ወጸናጽላት ወቀርን ዘእምሕማሞሙ 40 ዕለት እንዘ ይትነሥኡ ኖሙ ወጸናጽላት ቀርን ዘእምሕማሞሙ። እሺ፣ መልስ። ለዘሐሙ ቀርን ወጸናጽል እመ ይትሰአሎሙ ሎሙ ሕማሞሙ ዘይሳቅዮሙ እሙንቱ አርመሙ። እስመ ተናግሮ ኢይክሉ መጠነ ዘብህመ አፉሆሙ ወጸናጽላት ወቀርን ዘእምሕማሞሙ 40 ዕለተ እንዘ ይትነሥኡ ኖሙ ወጸናጽላት ወቀርን ዘእምሕማሞሙ። እሺ፣ ተድላሁ ለቀርነ ማሕሌት ባሕቲቱ። ተድላሁ ለቀርነ ማሕሌት ባሕቲቱ፣ ተድላሁ ለቀርነ ማሕሌት ባሕቲቱ። ዘኢተናግሮ አርምሞ ውእቱ። ዘኢተናግሮ አርምሞ ውእቱ። ዘኢተናግሮ አርምሞ ውእቱ። ተድላሁ ለቀርነ ማሕሌት ውእቱ። ባሕቲቱ። ተድላሁ ለቀርነ ማሕሌት ባሕቲቱ። ተድላሁ ለቀርነ ማሕሌት ባሕቲቱ። ዘኢተናግሮ አርምሞ ውእቱ። ዘኢተናግሮ አርምሞ ውእቱ። ዘኢተናግሮ ነው። ዘኢተናግሮ። ዘኢተናግሮ አርምሞ ውእቱ። በቃ መልሶ ለምሳሌ። እሺ፣ ዘኢተናግሮ አርምሞ ውእቱ ተድላሁ፣ እሺ፣ ተድላሁ ለቀርነ ማሕሌት ባሕቲቱ፣ ተድላሁ ለቀርነ ማሕሌት ባሕቲቱ ዘኢተናግሮ አርምሞ ውእቱ። ተድላሁ ለቀርነ ማሕሌት ባሕቲቱ ዘኢተናግሮ ውእቱ ኔንታ? ዘኢተናግሮ አርምሞ ውእቱ። ዘኢተናግሮ አርምሞ ውእቱ። አርምሞ፣ እሺ። ተድላሁ ለቀርነ ማሕሌት ባሕቲቱ፣ ተናግሮ ለቀርነ ማሕሌት ባሕቲቱ ዘኢተናግሮ አርምሞ ውእቱ። አርምሞ ውእቱ። እሺ። ተድላሁ ለቅኔ ማሕሌት ባሕቲቱ ዘኢተናግሮ አርምሞ ውእቱ። ተድላሁ ለቅኔ ማሕሌት ባሕቲቱ ዘኢተናግሮ አርምሞ ውእቱ። ተድላሁ ለቅኔ ማሕሌት ባሕቲቱ ዘኢተናግሮ አርምሞ ውእቱ። ዘኢተናግሮ አርምሞ ውእቱ። ተድላሁ ለቀርነ ማሕሌት ባሕቲቱ ዘኢተናግሮ አርምሞ ውእቱ። ተድላሁ ለቀርነ ማሕሌት ባሕቲቱ ዘኢተናግሮ አርምሞ ውእቱ። አርምሞ ውእቱ። ተድላሁ ለቀርነ ማሕሌት ባሕቲቱ ዘኢተናግሮ አርምሞ ውእቱ። ዘኢተናግሮ አርምሞ ውእቱ። ተድላሁ ለቀርነ ማሕሌት ባሕቲቱ ዘኢተናግሮ አርምሞ ውእቱ። መልሽማ ማለት ተመልሽ። እሺ፣ ተድላሁ ለቀርነ ማሕሌት ባሕቲቱ ዘኢተናግሮ አርምሞ ውእቱ። ኣይተቐበሉኻን ድዮም? ክቕበል ጸኒሑ መስለን። ተድላሁ ለቀርነ ማሕሌት ባሕቲቱ። ኢልኩማ? እወ ኢልና፣ ተቐቢልና። እሺ። ኣይ በይነ ዘመጽአ በል በል። እሺ፣ ኣይ በይነ ዘመጽአ። ዘከብካበ ማሕሌት ይመጽእ። ዘከብካበ ማሕሌት ይመጽእ። ይመጽኡ፣ ኣስተውዕሉ ኣለዋ። እስኪ መን ትመልስልኝ? ኣይ በይነ ዘመጽአ። ኣይ በይነ ዘመጽአ። ዘከብካበ ማሕሌት ይመጽኡ። ዘከብካበ ማሕሌት ይመጽኡ። ኣይ በይነ ዘመጽአ ዘከብካበ ማሕሌት ይመጽኡ። ኣይ በይነ ዘመጽአ ዘከብካበ ማሕሌት ይመጽኡ። ኣይ በይነ ዘመጽአ ዘከብካበ ማሕሌት። እሺ፣ ኣይ በይነ ዘመጽአ ዘከብካበ ማሕሌት መጽኡ። ይመጽኡ። ዘከብካበ ማሕሌት ይመጽኡ። ኣይ በይነ ዘመጽአ ዘከብካበ ማሕሌት ይመጽኡ። ኣቅርንት ዘእምሀገሮሙ ጾመ ወልድ ጠፍኡ። ኣቅርንት ዘእምሀገሮሙ። ኣቅርንት ዘእምሀገሮሙ። ጾመ ወልድ ጠፍኡ። ኣቅርንት ዘእምሀገሮሙ ጾመ ወልድ ጠፍኡ። ኣቅርንት ዘእምሀገሮሙ ጾመ ወልድ ጠፍኡ። ኣይ በይነ ምንት ዘይተባሃልካ ኣይትወስኽ ያሬድ። ኣይ በይነ ዘመጽአ። ኣይ በይነ ዘመጽአ። ዘከብካበ ማሕሌት ይመጽኡ። እሺ፣ ኣይ በይነ ዘመጽአ ዘከብካበ ማሕሌት ይመጽኡ። ኣይ በይነ ዘመጽአ ዘከብካበ ማሕሌት ይመጽኡ። ኣቅርንት ዘእምሀገሮሙ ጾመ ወልድ ጠፍኡ። ጾመ ወልድ ጠፍኡ። ኣይ፣ እሺ። ኣቅርንት ዘእምሀገሮሙ ጾመ ወልድ ጠፍኡ። ኣይ በይነ ዘመጽአ፣ እሺ። ለከብካበ ማሕሌት ይመጽኡ። ለከብካበ ማሕሌት ይመጽኡ። ለከብካበ ማሕሌት። እሺ፣ ዘከብካበ፣ ዘ፣ ዘ። ዘከብካበ ማሕሌት ይመጽኡ። ኣይ፣ እሺ፣ ኣይ በይነ ዘመጽኡ ዘከብካበ ማሕሌት ይመጽኡ። ኣቅርንት ዘእምሀገሮሙ ጾመ ወልድ ጠፍኡ። እሺ፣ ጾመ ወልድ ጠፍኡ። እሺ፣ ኣይ በይነ ዘመጽኡ። ዘመጽአ። ኣይ በይነ ዘመጽኡ። በይነ ዘመጽአ። ንበይኑ ነሽ። ኣይ በይነ ዘመጽአ ዘከብካበ ማሕሌት ይመጽኡ። ዘከብካበ ማሕሌት ይመጽኡ። ኣይ በይነ ዘመጽአ ዘከብካበ ማሕሌት ይመጽኡ። ኣቅርንት እምሀገሮሙ ጾመ ወልድ ጠፍኡ። ዘእምሀገሮሙ ቁሩብ ኣይስቀረካ እንዲ እንድሕር እምሀገሮሙ ክትብል ከለኻ እኮ ዜማ ትሰብር ኣለኻ ኢኻ። ግድን ተባሃልካዮ ዘይኮንካ ዜማ ከዓ ምስተውዓልካ ባዕልካ። ዘእምሀገሮሙ። እሺ፣ ኣቅርንት ዘእምሀገሮሙ ጾመ ወልድ ጠፍኡ። እሺ፣ ተቐበልዎ። አይ በይነ ዘመጽአ። አይ በይነ ዘመጽአ ዘከብካበ ማኅሌት ኢመጽኡ አቅርንት ዘእምሀገሮሙ ጾመ ወልድ ጠፍኡ። አይ በይነ ዘመጽአ ዘከብካበ ማኅሌት ኢመጽኡ አቅርንት ዘእምሀገሮሙ ጾመ ወልድ ጠፍኡ። አይ በይነ ዘመጽአ ዘከብካበ ማኅሌት ኢመጽኡ። አይ በይነ ዘመጽአ ዘከብካበ ማኅሌት ኢመጽኡ አቅርንት ዘእምሀገሮሙ ጾመ ወልድ ጠፍኡ። በይነ ዘመጽአ ዘከብካበ ማኅሌት ኢመጽኡ አቅርንት ዘእምሀገሮሙ ጾመ ወልድ ጠፍኡ። አይ በይነ ዘመጽአ ዘከብካበ ማኅሌት ኢመጽኡ አቅርንት ዘእምሀገሮሙ ጾመ ወልድ ጠፍኡ። ተከልኡ ኢይባኡ። ማን ነው? ተከልኡ ኢይባኡ። ተከልኡ ኢይባኡ፣ ተከልኡ ኢይባኡ። መንገለ ከብካብ ጾም። ተከልኡ ኢይባኡ መንገለ ከብካብ ጾም። ተከልኡ ኢይባኡ መንገለ ከብካብ ጾም። አቅርንት ነዳያነ ሥጋ በኀቤየ ሙቋም። አቅርንት ነዳያነ ሥጋ። በኀቤየ ሙቋም። ዐቢየ ሙቋም ነው። በኀቤየ ሙቋም። በኀቤየ ሙቋም። እሺ፣ በኀቤየ ሙቋም። በኀቤየ፣ በኀቤየ ጥራይ ዘይብል በኀቤየ። በኀቤየ ሙቋም። እሺ፣ አቅርንት ነዳያነ ሥጋ በኀቤየ ሙቋም። አቅርንት ነዳያነ ሥጋ በኀቤየ ሙቋም። ተከልኡ ኢይባኡ ለከብካበ፣ እሺ፣ ለከብካበ ማኅሌት ጾም። አቅርንት ነዳያነ ሥጋ በኀቤየ ሙቋም። አቅርንት ነዳያነ ሥጋ በኀቤየ ሙቋም። አቅርንት ነዳያነ ሥጋ በኀቤየ ሙቋም። እሺ፣ ተከልኡ ኢይባኡ ለከብካበ ማኅሌት ጾም። ለከብካበ ማኅሌት ጾም ነው። አዎ። ለከብካበ ማኅሌት ጾም አቅርንት ነዳያነ ሥጋ በኀቤየ ሙቋም። በኀቤየ ሙቋም። በኀቤየ ነው። እወ፣ ተቐበልዎ፣ ንሱ እዩ። በኀቤየ፣ እሺ፣ ተከልኡ ኢይባኡ ለከብካበ ማኅሌት ጾም። እሺ፣ አቅርንት ነዳያነ ሥጋ በኀቤየ ሙቋም። ተከልኡ ኢይባኡ ለከብካብ ጾም አቅርንት ነዳያነ ሥጋ በኀቤየ ሙቋም። ተከልኡ ኢይባኡ ለከብካብ ጾም፣ ተከልኡ ኢይባኡ ለከብካብ ጾም፣ ተከልኡ ኢይባኡ ለከብካብ ጾም አቅርንት ነዳያነ ሥጋ በኀቤየ ሙቋም። መንገለ፣ መንገለ ከብካብ። እሺ፣ ተከልኡ ኢይባኡ መንገለ ከብካብ ጾም፣ ተከልኡ ኢይባኡ መንገለ ከብካብ ጾም አቅርንት ነዳያነ ሥጋ በኀቤየ ሙቋም። ተከልኡ ኢይባኡ መንገለ ከብካብ ጾም። ተከልኡ ኢይባኡ መንገለ ከብካብ ጾም፣ ተከልኡ ኢይባኡ መንገለ ከብካብ ጾም አቅርንት ነዳያነ ሥጋ በኀቤየ ሙቋም፣ በኀቤየ ሙቋም። እሺ፣ መልስ። እሺ፣ ተከልኡ ኢይባኡ መንገለ ከብካብ ጾም አቅርንት ነዳያነ ሥጋ በኀቤየ ሙቋም። መንገለ አይቴ ነገዱ። እሺ፣ መንገለ አይቴ ነገዱ። ጸናጽላተ ወርቅ ዘረዱ። መንገለ አይቴ ነገዱ ጸናጽላተ ወልድ። ጸናጽላተ ወርቅ ዘርዕዱ። ጸናጽላተ ወርቅ ዘርዕዱ። አይቴ ነገዱ ጸናጽላተ ወርቅ ዘርዕዱ። አይቴ ነገዱ ጸናጽላተ ወርቅ ዘርዕዱ። አይቴ ነገዱ ጸናጽላተ ወርቅ ዘርዕዱ። መንገለ አይቴ ነገዱ። እሺ፣ መንገለ አይቴ ነገዱ ጸናጽላተ ወርቅ ዘርዕዱ። መንገለ በትሩኑ ወሚመ። መንገለ በትሩኑ ወሚመ። መንገሊሆሙ። መንገለ በትሩኑ ወሚመ መንገለ ቤቶሙ። መንገሊሆሙ። መንገሊሆሙ። መንገለ በትሩኑ ወሚመ መንገሊሆሙ። ለአብትረ ማኅሌት ዘዖዱ። ለአብትረ ማኅሌት ዘዖዱ። መንገለ በትሩኑ ወሚመ መንገሊሆሙ። መንገለ በትሮኑ፣ መንገለ በትሮሙ ነው። እሺ። መንገለ በትሩኑ ወሚመ መንገሊሆሙ። መንገለ በትሩኑ ወሚመ መንገሊሆሙ። ለአብትረ ማኅሌት ዘዖዱ። ለአብትረ ማኅሌት ዘዖዱ፣ ለአብትረ ማኅሌት ዘዖዱ። መንገለ በትሩኑ ወሚመ መንገሊሆሙ ለአብትረ ማኅሌት ዘዖዱ። መንገለ አይቴ ነገዱ። መንገለ አይቴ ነገዱ ጸናጽላተ ወርቅ ዘርዕዱ። መንገለ ቤቱኑ ወይም መንገሌሆሙ። መንገለ በትሩ። መንገለ በትሩኑ ወሚመ መንገሌሆሙ። ለአብትረ ማሕሌት ዘዖዱ። ለአብትረ ማሕሌት ዘዖዱ። ለአብትረ ማሕሌት ዘዖዱ። ለአብትረ ማሕሌት ዘዖዱ። መንገለ አይቴ፣ እሺ፣ መንገለ አይቴ ነገዱ ጸናጽላተ ወርቅ ዘርዕዱ። መንገለ በትሩኑ ወሚመ መንገሌሆሙ። እሺ፣ መንገሌሆሙ፣ እሺ፣ ለአብትረ ማሕሌት ነው። መንገለ በትሩኑ ወሚመ መንገሌሆሙ። ለአብትረ ማሕሌት ዘዖዱ። ለአብትረ ማሕሌት ዘዖዱ። ለአብትረ ለአብትረ ማሕሌት ዘዖዱ። እሺ። መንገለ አይቴ ነገዱ ጸናጽላተ ወርቅ፣ እሺ፣ ዘርዕዱ። መንገለ በትሩኑ ወሚመ መንገሌሆሙ ለአብትረ ማሕሌት ዘዖዱ። መንገለ አይቴኑመ ነገዱ ጸናጽላተ ወርቅ ዘርዕዱ። መንገለ በትሩኑ ወሚመ መንገሌሆሙ ለአብትረ ማሕሌት ዘዖዱ። እሺ፣ ተቀበሉ። ጸናጽላተ ወልድ ነው የኔታ ወርቅ? ጸናጽላተ ወልድ ነው ወርቅ? ወርቅ። እሺ። መንገለ አይቴ ነገዱ ጸናጽላተ ወርቅ ዘርዕዱ። መንገለ አይቴ ነገዱ ጸናጽላተ ወርቅ ዘርዕዱ። መንገለ በትሩኑ ወሚመ መንገሌሆሙ ለአብታረ ማሕሌት ዘዖዱ። መንገለ አይቴ ነገዱ ጸናጽላተ ወርቅ ዘርዕዱ። መንገለ አይቴ ነገዱ ጸናጽላተ ወርቅ ዘርዕዱ። መንገለ በትሩኑ ወሚመ መንገሌሆሙ ለአብታረ ማሕሌት ዘዖዱ። ኣይ፣ ትጠቕሙ ሰባት ኮይንኩም ነብዚ ግሩፕ ኣቲኹም ዘለኹም። ስቕ ኢልኩም ሰባት ይመሃሩልኩም ኢኹም መጺኹም እምበር ዕላማ የብልኩም። በል፣ በል፣ እሺ፣ መልስ ተወያይት። እሺ፣ መንገለ አይቴኑመ ነገዱ ጸናጽላተ ወርቅ። አይቴኑመ ዘይኮነ መንገለ አይቴ። እሺ፣ መንገለ አይቴ ነገዱ ጸናጽላተ ወርቅ ዘርዕዱ። መንገለ በትሩኑ ወሚመ፣ መንገለ በትሩኑ ወሚመ መንገሌሆሙ ለአብትረ ማሕሌት ዘዖዱ። እስከ ማእዜን ነበሩ። ሕጂ ኾነ መጨረሻ። እሺ፣ እስከ ማእዜ ነበሩ። ጸናጽላተ ወርቅ ዘኀብሩ። እስከ ማእዜ ነበሩ ጸናጽላተ ወርቅ ዘኀብሩ። እስከ ማእዜ ነበሩ ጸናጽላተ ወርቅ ዘኀብሩ። እስከ ማእዜ ነበሩ ጸናጽላተ ወርቅ ዘኀብሩ። ጸናጽላተ ወርቅ ዘኀብሩ። እስከ ዮሙኑ ወሚመ። ማሞ? እስከ ዮሙኑ ወሚመ። እስከ ዮሙኑ ወሚመ። እሺ። እስከ ዮሙኑ ወሚመ። እስከነ እሉ። እስከነ እሉ። እስከ ይእዜኑ ወሚመ እስከነ እሉ። እስከ ዮሙኑ፣ እስከ ዮሙኑ ወሚመ። እስከ ዮሙኑ ወሚመ እስከነ እሉ። በጾመ ኢየሱስ ተድኅሩ። ለማን ነው? በጾመ ኢየሱስ ተድኅሩ። በጾመ ኢየሱስ ተድኅሩ። በጾመ ኢየሱስ ተድኅሩ። በጾመ ኢየሱስ ተድኅሩ። እስከ ዮሙኑ ወሚመ እስከነ ዮም በጾመ ኢየሱስ ተድኅሩ። እስከነ እሉ። እስከነ እሉ፣ እሺ፣ እስከነ ዮሙኑ ወሚመ እስከነ እሉ በጾመ ኢየሱስ ዘድኅሩ። ተድኅሩ። ተድኅሩ ነው? አዎ። እሺ፣ ተድኅሩ። እስከ ማእዜ ነበሩ፣ እስከ ማእዜ ነበሩ ጸናጽላተ ወርቅ ዘኀብሩ። እስከ ማእዜ ነበሩ ጸናጽላተ ወርቅ ዘኀብሩ። እስከ ዮሙኑ ወሚመ፣ እስከ ዮሙኑ ወሚመ። እስከነ እሉ። እስከነ እሉ በጾመ ኢየሱስ ዘተድኅሩ፣ ተድኅሩ። አዎ። እስከነ እሉ፣ እሺ። እስከ ማእዜ ነበሩ ጸናጽላተ ወርቅ ዘኀብሩ። እስከ ማእዜ ነበሩ ጸናጽላተ ወርቅ ዘኀብሩ። እስከነ ዮምኑ ወሚመ። እስከ ዮም ጥራይ ነይትወስኽ። እስከ ዮም። እስከ ዮምኑ ወሚመ። እስከ ዮምኑ ወሚመ እስከነ እሉ በጾመ ኢየሱስ ተድኅሩ። መልካም። ቀንዲ ዘርኢ ምሽምዳድ፣ ነበሩ። ዘርኢ ምሽምዳድ ኢኹም ትለምዱ ዘለኩም። እሺ፣ እስከ ማእዜ ነበሩ ጸናጽላተ ወርቅ ዘኀብሩ እስከ ዮምኑ ወሚመ እስከነ እሉ በጾመ ኢየሱስ ተድኅሩ። እስከ ማእዜ ነበሩ፣ እስከ ማእዜ ነበሩ ጸናጽላተ ወርቅ ዘኀብሩ እስከ ዮምኑ ወሚመ እስከነ እሉ በጾመ ኢየሱስ ተድኅሩ። እስከ ማእዜ ነበሩ ጸናጽላተ ወርቅ ዘኀብሩ እስከ ዮምኑ ወሚመ እስከነ እሉ በጾመ ኢየሱስ ተድኅሩ። ነበሩ ጸናጽለ ወርቅ ዘኀብሩ፣ እስከ ማእዜ ነበሩ ጸናጽለ ወርቅ ዘኀብሩ እስከ ዮምኑ ወሚመ እስከነ እሉ በጾመ ኢየሱስ ተድኅሩ። እስከ ዮምኑ ወሚመ እስከነ እሉ በጾመ ኢየሱስ ተድኅሩ። እስከ ማእዜ ነበሩ ጸናጽለ ወርቅ ዘኀብሩ እስከ ዮምኑ ወሚመ እስከነ እሉ በጾመ ኢየሱስ ተድኅሩ። እስከ ማእዜ ነበሩ ጸናጽለ ወርቅ ዘኀብሩ። እስከ ማእዜ ነበሩ ጸናጽለ ወርቅ ዘኀብሩ እስከ ዮምኑ ወሚመ እስከነ እሉ በጾመ ኢየሱስ ተድኅሩ። በጾመ ኢየሱስ ተድኅሩ። እሺ። እስከ ማእዜ ነበሩ ጸናጽላተ ወርቅ ዘኀብሩ እስከ ዮምኑ ወሚመ እስከነ እሉ በጾመ ኢየሱስ ተድኅሩ። ድንጉል ለፈጠሩ። እሺ፣ ሕዝቦም ጽባሕ ሞያን ትርጉምን ጽባሕ ንህቦ ማለት እዩ። እሺ። ርግጸኛ ኩልኹም ዘርኢ ስለ ዘይሓዝኩሞ፣ ያው እዞም ድሕረ ተታሒዙ እቲ ሞያን ትርጉምን ክወሃብ እንከለዉ ይረኩም። ስለዚ ደጋጊምኩም በቃ ሙሉእ ምሸት ክትመላልስዎም ሲ ወሳኒ ኣገባብ ስለ ዝኾነ። እወ። እቲ ሞያ ስለ ዘሪፈልኩም ዘለኹ እና ዘርኢ ሓዙ፣ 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 ኩልኹም ዘርኢ። ካልእ ትረፍ ነቶም ሓደሽቲ ከዓ ክሳብ ይበዝሑ ክሳብ ዋይ እዚኦም እንዳሓተትኩም ከተትሕዝዎም ኣለኩም። ኣይ ጸሎት ግበሩና ኣቦ ቀሺ። ኣቦ ቀሺ ተመርሒ። ሸራ ዘለዎ መስልና። ስማዕ ኣለኹ ዶ? እወ፣ እወ፣ ስማዕ ኣለኹ። መሓሪ ኣምላክ ይምሃረና፣ ተሳሃሊ ኣምላክ ይሳሃለና። እግዚኣብሔር ኣምላኽና ኣጀሚሩ ክሳብ እዛ ዕለት እዚኣን ክሳብ እዛ ሰዓት እዚኣን ዘጽንሓና ክብርን ምስጋናን ንዑ ይኹኖ። ዝተረፈ ሰዓተ ሌሊት ባሪኹን ቀዲሱን ክህበና እግዚኣብሔር ኣምላኽ ቅዱስ ፈቃዱ ይኹን። ጾምና ናይ ድሕነት ናይ ስርየት ይበለልና። ቁስሊ ነፍስናን ስጋናን ዝፍውስ ጾም ይግበረልና። ብርሃነ ትንሳኤ ብሰላም ይብጽሐና እግዚኣብሔር። ጉባኤና ጉባኤ ሐዋርያት፣ ጉባኤ ነቢያት፣ ጻድቃን ዝባረኸ ነዚ ጉባኤ ይባርኸና። ንበል ኣቡነ ዘበሰማያት። ኣሜን። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እስመ ዚአከ ይእቲ መንግሥት ኃይል ወስብሐት መልአክ ኦ እግዝእትየ ማርያም ሰላም ለኪ ድንግል በሕሊናኪ ወድንግል በሥጋኪ እመ እግዚአብሔር ጸባኦት ሰላም አንቲ እምአንስት ወቡሩክ ፍሬ ከርሥኪ። ማርያም ጸጋ እግዚአብሔር ምስሌኪ ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። ጎይታናን ኣምላኽናን መድሓኒናን ኢየሱስ ክርስቶስ ካህን ሊቀ ካህናት ወልዱ ቡሩክ ኣምላክ ብደሙ ሓጢኣተ ዓለም ዝሓደግ ነቦታትና ሐዋርያት ስልጣን ዝሃቦም ዝገበርኩሞ ሓጢኣትኩም ይሕደገልኩም። ካብ ማእሰርቲ ሓጢኣት ንጹሃትን ንጹሃትን ይግበርኩም። ብዝሓለፈ ይምሓርኩም፣ ብዝመጽእ ይሓልወና። መንግስተ ሰማያት ድልዋት ይግበረንን ይግበርኩምን። እግዚኦ መሐረነ ክርስቶስ ንበል 15 ግዜ። እግዚኦ መሐረነ ክርስቶስ፣ እግዚኦ መሐረነ ብዝሓለፈ ይምሓረና፣ ዝመጽእ ይሓልወና። ከምኡ ድማ በእንተ እግዝእትነ ማርያም መሐረነ ክርስቶስ ንበል።